ଚନ୍ଦ୍ରକୁଲ ସ୍କାଇ ୟୁଟ୍ୟୁବ ଚ୍ୟାନେଲ ଦେଖୁଥିବା ଦର୍ଶକ ସମସ୍ତଙ୍କୁ ନମସ୍କାର। ଆଜି ଆମେ ଅଁଳାବାଟା ଦୁଇଟା ନାଟ କଲୁ, ଭୁବନଗୁରୁ ଆଉ ଦାମଗୁରୁ। ଦାମଗୁରୁର ପିଲାମାନଙ୍କୁ ଟିକେ ପଚାରିବା, କୋଉ ଗୁରୁ ଆସିଥିଲେ ଆଜି? ଭାଇନା, କୋଉ ଗୁରୁ ଆସିଥିଲା ଆଜି? ପ୍ରଦୀପ ଗୁରୁ। ପ୍ରଦୀପ ଗୁରୁ କୋଉ ପାଖରେ ଅଛି? ସେଇଠି, ସେ ପାଖରେ ବସିଛନ୍ତି। ଚାଲ, ଟିକେ ପ୍ରଦୀପ ଗୁରୁ ସହିତ ଟିକେ ଭେଟ କରାଇଦେବ। ନମସ୍କାର ଗୁରୁ। ନମସ୍କାର ଗୁରୁ। ହଁ ଗୁରୁ, କେମିତି ଅଛ ଗୁରୁ? ଭଲ ଅଛି ବାବୁ। ଆଜି ଦୁଇଟା ନାଟ ହେଲା ପର ଲାଗୁଛି ନାଇଁ କି? ହଁ, ଦୁଇଟା ହେଲା। ଭୁବନ ଗୁରୁ ଆରୁ ତମର ନାଇଁ? ହଁ, ଏଇ ଭୁବନ ଭାଇନାର ଆରି ଆମରଟା ହେଲା, ଦାମ ଗୁରୁର ଆରି ଆମ ଭୁବନ ଗୁରୁ। ରାତି ଆଇଲି ତ ଗୁରୁ, ମୁଇଁ ତୁମକୁ ଭେଟ ହେଲି ନାଇଁ ନି। ହଏ, ହଏ। ନାଇଁ, ମୁଇଁ ଦେଖିଲା ପରେ ଲାଗିଲା ଯେ ସେଠି ଭିଡ ଥିଲୁ, କାହିଁକି ଅପଲୋଡ କରୁଥିଲୁ ଭିଡିଓ ଯାକ। ପୁଣି ଯାଇଥିଲି। ହଏ ଗୁରୁ, ଭିଡିଓ କରୁଥିଲି ଏକା ଯେ। ଆଜି କୋଉଠି ଅଛି ଗୁରୁ ନାଟ? ଆଜି ଆମର ପଟାନାର ଅଛି। ପାଟନାର ଅଛି। ହଁ, ଜଗଦଲପୁର ଲାଇନ ପଟନାର। ହେଲେ ଏଇ ବର୍ଷ କୋଉ କେତେଟା ନାଟ ଅଛି ଗୁରୁ ତୁମର? ନାଟ ବୋଲେ ମୁଇଁ ତ ଯିବାଟା ଦୁଇଟା ନାଟ, ଜାମୁଗୁଡା ଆଉ ବରାଯୋଡ଼ି। ହେଲେ ବରାଯୋଡ଼ି ନାଟ କେମିତି ଚାଲିଛି? ଭଗବାନଙ୍କ ଆଶୀର୍ବାଦରେ ଭଲ ଚାଲିଛି ବାବୁ। ଗୁରୁ ବି ସପୋର୍ଟ କରୁଛନ୍ତି। ଗୁରୁର ଆଶୀର୍ବାଦରେ ଆମେ ଭଲ ଚାଲିଛି। ଦାମ ଗୁରୁର ହିସାବରେ ଭଲ ଚାଲିଛି। ବାହାରିକି କେତେ ଦିନ ପରେ ହେଲାଣି ଗୁରୁ? ଆମେ ବାହାର କଲୁ ଜାନୁଆରୀ 30 ତାରିଖ ଦିନ। ନାଇଁ। ହଁ। ହେଲେ ଏବେ କେତେ ଚାମୁଣ୍ଡା ପରେ ଗଲାଣି? ବର୍ତ୍ତମାନ ଏବେ ଆହୁରି 13 ସରିଲା ପରେ 50 ପୂର୍ବ କମ୍ପ୍ଲିଟ ହବ, 50। ନାଇଁ କି? ହଁ, 50 କମ୍ପ୍ଲିଟ। ତ ବାହାରି କରି ତ 2 ମାସ କା ହେଇଛି ପରା ଲାଗୁଛି ଗୁରୁ? ହଁ, ଜାନୁଆରୀ 30ରେ ବାହାର କଲୁ। ସେମିତି ହେଲେ ତ ନାଟ କଣ୍ଟିନ୍ୟୁ ଥିବ ଗୁରୁ? ହଁ, କଣ୍ଟିନ୍ୟୁ। ଏବେ ବର୍ତ୍ତମାନ ଏବେ 19 ରାତି କଲୁଣି। ନାଇଁ କି? ଆହୁରି ଅଛି 4-5 ରାତି। ଓହୋ। ଏଇଟା କମ୍ପ୍ଲିଟ ହେଲା ପରେ ଆମର 50 ରାତି କ୍ଲିୟର ହବ। ନାଇଁ କି? କାଲି କୋଉଠି ଥିଲା? କାଲି ଆମର ବଡ଼କୁମଲି ଥିଲା। କାଲି ବି ଡବଲ ଥିଲା ବୋଲି ଶୁଣିଲି ଗୁରୁ। ଭୁବନ ଗୁରୁ ସାଙ୍ଗରେ ଡବଲ ଥିଲା କାଲି ବି। ହଁ। ଏଇଟା ଆମର ସାମ ଗୁରୁ ନାଇଁ କି? ହଇ, ହଇ। ଗୁରୁ, କେମିତି ଅଛ? ଭଲ ଅଛି ଭାଇନା। ହେଲେ ରାତି ଦୁଇଟା ନାଟକ କର ଯେ କେମିତି ଭଲ ଲାଗଲା ନା କେମିତି? ହଁ, ଦୁଇଟା ନାଟକ ଭଲ ଲାଗଲା ଆଉ। ନାଇଁ କି? ହଁ। ଭାଇନା ରେ, କେନ୍ତା, ଭଲ ଅଛସ୍ କେନେ? ଭଲ ଏକା ଅଛୁ। ବେଶୀ ଦିନ ରେ ବରାଯୋଡ଼ି ନାଟ ଆଇଲା କଲା ସିନେ। ଓଇ। ଆକଡ଼ା ଟାଇମ କା ଦେଖିରଲି ଭାଇନା, ଆରେ ନାଇଁ ଦେଖିରଲି ବେ। ଆଉ ଆକଡ଼ା ତ ନାଇଁ ତିରିକେ। ଆରେ ନା ଆସିରସ୍। ନାଇଁ, ଆରେ ଆଜି ଆକା। ଭାଇନା, ହେଲେ ଦାମ ଗୁରୁ ଆରେ ଭୁବନ ଗୁରୁ ନାଟ ହେଲା କି ନାଇଁ? କୋନତି ଅଧିକ ଲୋକ ରହେଲା? ଏ ଲୋକ ତ ଫାର୍ଷ୍ଟ ଟାଇମ ସମାନ ସମାନ ରହେଲେ। ନାଇଁ। ତାପରେ 3ଟା ବେଲେ ପରା କୋନତି ଅଧିକ ଲୋକ ରହେଲେ? 3ଟା ବେଲେ ପରା ତ ମୁଇଁ ଶୋଇଦେଲି ଭାଇ, ମୁଇଁ ଯାହା ଦେଖିଲି ସମାନ ସମାନ ଆକାର ରହେଲା, ମସ୍ତ ଲାଗୁଥିଲା, ଭଲ ଲାଗୁଥିଲା ପୁରା। ଆମର ଦାମୁର ନାଟ ମାନେ ପୁରା ରେଜ ଲଗେ ଚାଲତେ ରହେଲା। ଭାଇନା? ହଁ। କାଏ ରୋଲ କରବ ସେମିତି? ମୁଁ ଦାମଗୁରା ଛୋଟା କଳାକାର। ମୁଁ ପ୍ରଦୀପ ଗୁରୁରେ ହିରୋ। କେତେ ବର୍ଷ ହେଲାନି ଦାମଗୁରୁ ଲୋକ ରୋଲ କରୁଛୁ? ନାଇଁ, ଦୁଇଟା ନାଟରେ ଅଭିନୟ କରିଛି। ଫାର୍ଷ୍ଟରେ ଗୋଟେ ଶିଖିଥିଲୁ, ସେଟା ଛାଡ଼ିଦେଲେ ଗୁରୁମାନେ, ଆଉ ଏଟା ନୂଆରେ ବାହାର କରୁଛୁ। କେତେ ଚାମୁଣ୍ଡା ପୁରା ବୁଲିଲାଣି? ହେବ ଗୋଟେ ପାଖାପାଖି ଗୋଟେ 45 ପୁରା ବୁଲିଛି। ନାଇଁ କି? ହଏ, ଏବେ ବର୍ତ୍ତମାନ ଆଗକୁ ଅଛି ତା ବହଣା ଯାକ। ହଁ। ଏବେ ତାର 2 ମାସ ଚାଲବ ତାକା ନାଟ ନାଇଁ କି? ହଁ, ଚାଲବ। ଜୁନ ପର୍ଯ୍ୟନ୍ତ ଚାଲବ। ହଁ। ଭାଇନା, ତମେ କୋଉଠି ରହ? ଦେଖିଲା ପରା ଲାଗୁଛି ତ। ମୁଁ ଟୋଇଲାଗୁଡ଼ାରେ ଭାଇନା। ନାଇଁ କି? ଏ ନାଟ ଦେଖି ଆସିଲୁ ସେ କେନ୍ତା? ନାଇଁ, ନାଟେ ଆସି ଅଛି ମୁଇଁ। ଅଭିନୟ କରୁଛି? ହଏ, ଆମର ପ୍ରଦୀପ ଗୁରୁ ମାନେ ଡାକଲା ତ, ଡାକ ଆସିକିରି ଗୋଟେ ବାବା ରୋଲ କରୁବା। ନାଇଁ କି? ହିରୋଇନ ବାବା ରୋଲ କରୁବା। ଗୋଟେ ହିରୋଇନ ବାବା ରୋଲ କରୁଛି। ହଏ। ଆରେ ଭଲ ଅଛସ୍ କେନେ? ଭଲ ହେ ଭାଇ। ଆରେ ଆମର କମେଣ୍ଟ ତାକେ ପଚାରି ଦେଖୁ। ଭାଇନା, କେନ୍ତା, ଭଲ ଅଛସ୍ କେ? ନମସ୍କାର ଭାଇନା, ଭଲ ଲାଗେ। ତୁମେ ତ ଦାମଗୁରୁ ନାଟ ସବୁ ଲୋକ କମେଡି ରୋଲ କରବା ଲାଗୁଛି ନାଇଁ କି? ହେଲେ ଏଇ ବର୍ଷ କୋନତି ରୋଲ କରୁଛ? ବରାଯୋଡ଼ି। ଗୋଟେ ନାଟକ କି? ହଁ, ଗୋଟେ ନାଟକ। ଜାମୁଗୁଡ଼ା ନାଇଁ ଯିବାର କି? ଏଟା ତ କଣ୍ଟିନ୍ୟୁ ଚାଲଲା, ନାଇଁ। ଏବେ ତ ସିରିଏଲ୍ ହେଇଗଲା 22 ରାତି, ଏବେ ଆହୁରି କଣ୍ଟିନ୍ୟୁ ଅଛି। ଆଜି କୋନତି ଅଛି? ଆଜି ପଟନା। ବେଶୀ ଦୂର ନାଇଁ। କାଲିକେ କୋନତି ଅଛି? କାଲି ବାଲଡା, ବାଲଡା। 15 ପାଖାପାଖି ବାଲଡା। ସିରିଏଲ୍ ତ ହେଇଗଲା ଅଛି ଭାଇନା, ଲିଷ୍ଟ ଦେଖିଲେ ଜାନି ସିଏ। ହଇ ଭାଇନା, ଆରି ଗୋଟେ ଦିନ ନାଇଁ କି ତମର ଇଣ୍ଟରଭ୍ୟୁ ଭିଡିଓ ଗୋଟେ ବନାଇବୁ ନାଇଁ କି? ହଉ, ଠିକ୍ ଅଛି ଭାଇନା। ବନାଇବ, ବନାଇବ। ଠିକ୍ ଅଛି ଭାଇନା। ନମସ୍କାର। ମୁଇଁ ସବୁ ଦର୍ଶକକେ ଏତ୍କି ଅନୁରୋଧ କରୁବିଛି, ଆମର ଚନ୍ଦ୍ର ଭାଇ ଆସିଥିବାରୁ ବହୁତ ବହୁତ ଧନ୍ୟବାଦ। ତେଣୁକରି ମୁଇଁ ସମସ୍ତଙ୍କୁ ଅନୁରୋଧ କରିବିଛି, ଆମର ଚନ୍ଦ୍ର କୁଲସିକା ୟୁଟ୍ୟୁବର ଚ୍ୟାନେଲକେ ସବସ୍କ୍ରାଇବ, କମେଣ୍ଟ କରା, ଏଟା ପାସରା ନାଇଁ ଦେଖା, ଏତ୍କି ଆମର ଅନୁରୋଧ।